ଆମେ ଆଜ୍ ପଢ଼ମା ଶତକଡ଼ା ରିହାତି। ତାର୍ ଲାଗି ଆମକେ ରିହାତି କାଣା ଆମକେ ଜାନି ଲାଗ୍ବା। ତ ରିହାତି କେତେବେଲେ ଆମକେ, କେନ୍ ପରିସ୍ଥିତିରେ ଆମେ ଜାନମା? ଯେନ୍ ସାମାନକେ ଯଦି ଲିଖିତ ମୂଲ୍ୟ 100 ଥିବା, ତାକେ 50 ଥି ଚାହେ ତ 40 ଥି କମ୍ ମୂଲ୍ୟରେ ବିକ୍ରି କରୁଥିବାର ଜାଗାରେ ଆମେ ରିହାତି ପାଇପାରମା, ହେଲା। ମାନେ ମୁଇଁ ଲେଖୁଛେଁ, ଗୁଟେ ପରିସ୍ଥିତି ଗୁଟେ ଲେଖୁଛେଁ। ଗୋଟିଏ କପଡ଼ାର ଦାମ, କପଡ଼ାର ଲିଖିତ ମୂଲ୍ୟ 100 ଟଙ୍କା, ତାକୁ 80 ଟଙ୍କାରେ ଦୋକାନୀ ବିକ୍ରି କଲା, ତେବେ କେତେ ରିହାତିରେ ବିକ୍ରି କଲା ଓ ତାର ଶତକଡ଼ା ରିହାତି ନିର୍ଣ୍ଣୟ କର। ମୁଇଁ ନା ଗୁଟେ ପରିସ୍ଥିତି ଲେଖିଲି, କାଁ କଲି? ଗୋଟେ କପଡ଼ାର ଲିଖିତ ମୂଲ୍ୟ 100 ଟଙ୍କା, ଦୋକାନୀ ତାକୁ କଣ କଲା? 80 ଟଙ୍କାରେ ବିକ୍ରି କଲା। ତ ଏନେ ଶତକଡ଼ା କେତେ ରିହାତି ବାହାର କର୍ମା ଆଉ ରିହାତି କେତେ ଏଟା ଆମେ ଜାନମା, ହେଲା। ରିହାତିର ଫର୍ମୁଲା ହଉଛେ, ସୂତ୍ର ହଉଛେ, ରିହାତି ସମାନ ଲିଖିତ ମୂଲ୍ୟ ବିଯୋଗ ବିକ୍ରି ମୂଲ୍ୟ। ଆମର୍ ଲିଖିତ ମୂଲ୍ୟ କେତେ ଟଙ୍କା? 100 ଟଙ୍କା। ଆଉ ଆମର୍ ବିକ୍ରି ମୂଲ୍ୟ କେତେ ଟଙ୍କା? ଇଟା ହେଲା 80 ଟଙ୍କା, ଇଟା ହେଲା ଆମର୍ 100 ଟଙ୍କା। 100 ଟଙ୍କା ବିଯୋଗ 80 ଟଙ୍କା। ଆମର୍ ରିହାତି କେତେ ହେଲା? 100ରୁ 80 ଗଲେ 20। ରିହାତି ସମାନ କେତେ ହେଲା ଆମର୍? ରିହାତି କେତେ, ରିହାତି ଥି ବିକ୍ରି ହେଲା? 20 ଟଙ୍କା। ଆମେ ଏଖେନ୍ କାଣା ବାହାର କର୍ମା? ଶତକଡ଼ା ରିହାତି। କାଣା ବାହାର କର୍ମା? ଶତକଡ଼ା ରିହାତି ବାହାର କର୍ମା। ତାର୍ ସୂତ୍ର ହଉଛେ ରିହାତି ହରଣ ଲିଖିତ ମୂଲ୍ୟ ଗୁଣନ 100। ବୁଝିପାରଲ କି ନି ପାରଲ ରେ? ଆମର୍ ଇଟା ହେଲା ଶତକଡ଼ା ରିହାତିର ସୂତ୍ର, ବୁଝିପାରଲ? ଆଉ ଇଟା ଆମର୍ ହେଲା ରିହାତିର ସୂତ୍ର। 20 ଟଙ୍କା ଆଉ ଲିଖିତ ମୂଲ୍ୟ କେତେ ଅଛି? 100। ଆମେ ଗୁଣନ କେତେ କର୍ମା? ଯେହେତୁ ଶତକଡ଼ା ବାହାର କରୁଛୁ, 100। 100 100 ଆମର୍ କଟିଗଲା ବେଲେ ଆମର୍ ଶତକଡ଼ା ରିହାତି କେତେ ବାହାରଲା? ଶତକଡ଼ା ରିହାତି ସମାନ 20 ଶତକଡ଼ା। ବୁଝିପାରଲ? ଉତ୍ତର ଆମର କେତେ ହେଲା? 20 ଶତକଡ଼ା ଆମର ବାହାରଲା। ବୁଝିପାରଲ? ଦେଖ, ଗୁଟେ ସାମାନର ଲିଖିତ ମୂଲ୍ୟ କେତେ? 500 ଟଙ୍କା। ତାକେ କେତେ ଟଙ୍କାରେ ବିକ୍ରି କରାହଉଛେ? 300 ଟଙ୍କା। ତାର୍ ଆମେ ରିହାତି ବାହାର କର୍ମା ଆଉ କା ଶତକଡ଼ା ରିହାତି ବାହାର କର୍ମା। ରିହାତିର ଫର୍ମୁଲା ହଉଛେ ରିହାତି ସମାନ ଲିଖିତ ମୂଲ୍ୟ ବିଯୋଗ ବିକ୍ରି ମୂଲ୍ୟ। ତାପରେ ଶତକଡ଼ା ରିହାତିର ସୂତ୍ର ହଉଛେ ରିହାତି ହରଣ ଲିଖିତ ମୂଲ୍ୟ ଗୁଣନ 100। ଆମର ଲିଖିତ ମୂଲ୍ୟ କେତେ ଅଛେ? 500। ରିହାତି ଆମେ ବାହାର କର୍ମା ଆଉ ଇ ଦୁଇଟା ଆମକେ କରି ଲାଗବା। ଆସ, ଜଣେ କରବ। ବେଶୀ ଦାମର ସାମାନକେ କମ୍ ଦାମରେ, ଯେତିକି କମ୍ ରେ ଦିଆଯାଉଛେ, ସେଟା ହେଲା ଆମର କାଣା? ରିହାତି। ଆସ ଜ୍ୟୋତି, ଦେଇଦେଲି, ନିଜେ ବତାବି ଦେ। ରିହାତି ସମାନ ଆମର ଲିଖିତ ମୂଲ୍ୟ କେତେ ଅଛେ? ଲିଖିତ ମୂଲ୍ୟ ଆମର କେତେ ଅଛେ? ଚାଲ କା। କାଣା ଏକା ଦିଶୁଛେ, ଏଟା କାଟିଦେ। ଆଉ ଦୁଇଟା ଶୂନକେ କାଟିଦେଲେ କାଁ ଅସୁବିଧା? କେତେ ବଚଲା ତଲେ ଲେ? ଆଉ ତଲେ 5 ନି? ପଣିକିଆ 5, ପଣିକିଆ 3 କି କଟବା? ଶତକଡ଼ା ରିହାତି ସମାନ 200 ବିଭକ୍ତ, ଦୁଇଟା ଶୂନ, ଏ ଦୁଇଟା ଶୂନ କଟିଗଲା, ତଲେ ରହିଲା 5। 5 ଖନ୍ଦାତେ ଆମେ କଟିଦେମା, 5 ଚଉକ 20। ଇନେ ମାନେ 4 ଅଛେ, ଇ ଶୂନଟା ଇନେ ଆସିଗଲା। ଶତକଡ଼ା ରିହାତି ଆମେ ପାଇଗଲୁ କେତେ? ଆମର ଲିଖିତ ମୂଲ୍ୟ କେତେ ଅଛେ? 100। ଲିଖିତ ମୂଲ୍ୟ ଆମର କେତେ ଅଛେ? ତେଲକା। କାଣା ଏକା ଦିଶୁଛେ, ଏଟା କାଟିଦେ। ଆଉ ଦୁଇଟା ଶୂନକେ କାଟିଦେଲେ କାଁ ଅସୁବିଧା ହେତା? କେତେ ବଚଲା ତଲେ ଲେଖ। କେତେ ବଚିଛେ? ଲେଖ, ଲେଖ, କେତେ ବଚିଛେ? ଚିହ୍ନି ନି ପାରବାର୍ କି? ଯେତ୍କି ବଚିଛେ ଲେଖ କହେଲି ପରେ, ମାଇନସ୍ ବଚିଥିଲା। ଆଉ 200 ବଚିଛେ, ତୋର୍ ହେନ୍ଟା ନାଇନ? ଆଉ ତଲେ 5 ନି ବଚି? ପୁରା କାଣିରେ ଓ ଛୁଆ। ପଣିକିଆଥି 5 ପଣିକିଆଥି ନି କଟେ କି କଟବା? ନି କଟେ? କଟା। ଶୂନଟା କେନ୍ତା କାଟଲୁ? ଶୂନଟା କଟବା। ନୀଲିମା ତ ଟିକେ କଟାବୁ, ତୁଇ ଜାନୁଛୁ କି ନିଆ? ଶତକଡ଼ା ରିହାତି ସମାନ 200 ବିଭକ୍ତ, ଏ ଦୁଇଟା ଶୂନ, ଏ ଦୁଇଟା ଶୂନ କଟିଗଲା, ତଲେ ରହିଲା 5। 5 ଖନ୍ଦାତେ ଆମେ କଟିଦେମା, 5 ଚଉକ 20। ଇନେ ମାନେ 4 ଅଛେ, ଇ ଶୂନଟା ଇନେ ଆସିଗଲା। ଶତକଡ଼ା ରିହାତି ଆମେ ପାଇଗଲୁ କେତେ? ଶତକଡ଼ା ରିହାତି ସମାନ 40 ଶତକଡ଼ା ଆମର୍ ବାହାରଲା। ଗୋଟିଏ ସାମାନକେ ବେଶୀ ଦାମରଟା ଲେଖାଥିବା, ବେଶୀ ଦାମ, ତାକେ କମ୍ ଦାମରେ ବିକ୍ରି କରବାଟାକେ କାଁ କହେସନ୍ କହିଲି? ରିହାତି। ରିହାତି। କାଁ ଲେଖବି? ଲିଖିତ ମୂଲ୍ୟ ଲିଖିତ ମୂଲ୍ୟ ଠାରୁ ଲିଖିତ ମୂଲ୍ୟ ଠାରୁ କମ୍ ମୂଲ୍ୟରେ ବିକ୍ରି କରିବାକୁ ରିହାତି କହନ୍ତି। ଯଦି ଆମର ଲିଖିତ ମୂଲ୍ୟ କେତେ ଥିବା? ଲିଖିତ ମୂଲ୍ୟ 200, ବିକ୍ରି ମୂଲ୍ୟ 100। ତ ଆମର ଇ ଜାଗାଥି କାଁଟା ହଉଛେ? ରିହାତି ହଉଛେ, ବୁଝିପାରଲ? ତ ଆମକେ ଏନେ କାଁ ହେବା? ରିହାତି ମିଲବା। କାଣା ମିଲବା? ରିହାତି କହିଲେ ଛାଡ଼, ବୁଝିପାରଲ? ରିହାତି। ଆମେ କେନେ ରିହାତି ହଉଛେ କି ନି? ଯଦି ଆମେ ବେଶୀ ଦାମରେ ଲେଖାଟା, ବେଶୀ ଦାମର ଲେଖାଟା ଆମକେ କମ୍ ଦାମରେ ବିକ୍ରି ହଉଛେ, ହେଲା? ତ ମୁଇଁ ତାର୍ ଲାଗି କହେଲି, ଇନେ ଲିଖିତ ମୂଲ୍ୟ ବିୟୋଗ, ତ ମୁଇଁ ତାର୍ ଲାଗି କହେଲି, ଇନେ ଲିଖିତ ମୂଲ୍ୟ ବିୟୋଗ ବିକ୍ରି ମୂଲ୍ୟ। ବୁଝିପାରଲ? ଆମର ନେ ଲିଖିତ ମୂଲ୍ୟ କେତେ ଅଛେ? 200। ଆମକେ ବିକୁଛନ୍ କେତେ ଏଥି? 100ରେ। ତ ଆମର 200ରୁ 100 ଗଲେ କେତେ? 100। ତ ଆମର ରିହାତି କେତେ ହେଲା? ରିହାତି ଆମର ଇନେ କେତେ ହେଲା? 100। ରିହାତିର ମାନେ ହଉଛେ ଛାଡ଼। କାଣା? ଛାଡ଼। ଆମକେ ଛାଡ଼ି ଦେଲେ। ବୁଝିପାରଲ? କେତେ ଛାଡ଼ଲେ? 100 ଟଙ୍କା ଛାଡ଼ଲେ। ତ ଆମେ ଇନେକେ ଶତକଡ଼ା ରିହାତି ନିର୍ଣ୍ଣୟ କେନ୍ତା କର୍ମା? ଆମେ ଶତକଡ଼ା ଲାଭ, ଶତକଡ଼ା କ୍ଷତି, ଶତକଡ଼ା ବୃଦ୍ଧି ସବୁ ଜାନିଛୁ। ବେଲେ ଇନେ ଆମର ହେବା ଶତକଡ଼ା ରିହାତି ସମାନ ରିହାତି ହରଣ କାଣା ରେ? ଲିଖିତ ମୂଲ୍ୟ ଗୁଣନ 100। ଶତକଡ଼ା ରିହାତି ସମାନ ଆମର କାଁ ହେବା? 100। ରିହାତିଟା କେତେ ଆମେ ପାଇଛୁ ଏନେ? 100 ପାଇଛୁ। ବୋଲେ 100, ଆଉ ଲିଖିତ ମୂଲ୍ୟ କେତେ ଅଛେ ଆମର? 200 ଗୁଣନ 100। ଶତକଡ଼ା ରିହାତି ସମାନ 100 ଦୁଗୁଣେ 200, ଆମର କେତେ ହେଲା? 100 ବିଭକ୍ତ 2। 100 ବିଭକ୍ତ 2 ହେଲା କି ନି ହେଲା? କଟେଇ ଦେଲି। ଆମର କେତେ ହେଲା? 100 ଦୁଗୁଣେ 200। ତମେ ଇଟା କେନ୍ତା ବି ଲେଖି ପାରବ? 100, ସହଜ ହେବା ତୁମକେ, ଶୂନ ଶୂନକେ କାଟିଦେବ। ଇଆଡ଼େ ଦୁଇଟା ଶୂନ କାଟଲ, ଇଆଡ଼େ ଦୁଇଟା ଶୂନ କାଟଲ, କେତେ ବଚବା? 100 ବିଭକ୍ତ 2 ବଚଲା କି ନି? ବଚଲା ତ? ତମେ ଯଦି ଏନ୍ତା ପଣିକିଆ କରିକିନା କାଟି ନି ଜାନୁଛ ହେଲେ ବି ତମେ ହେନ୍ତା ବି କାଟି ପାରବ। ବୁଝିପାରଲ? 200 ଗୁଣନ 100 ତ ବୋଲେ ମୁଇଁ କାଁ କଲି? ଶୂନ ଶୂନକେ କାଟିଦେଲି, ଆମର କେତେ ହେଲା? 100 ବିଭକ୍ତକ 2, ଶତକଡ଼ା ରିହାତି। ବୋଲେ ଫେର୍ 2 ପଣିକିଆ ଥି କଟିଲେ କେତେ ହେବା? 2 ପଞ୍ଚେ 10, ଇନେ ହେଲା, ଇନେ 5 ବଚଲା, ଆଉ ଇଆଡ଼େ ଶୂନ। ତ ଆମର କେତେ ଶତକଡ଼ା ହେଲା? 50 ଶତକଡ଼ା, 50 ଶତକଡ଼ା। ବୁଝିପାରଲ କି ନି ପାରଲ? କରି ଆନିଥିବ ତିନି ତିନିଟା।